ལགས། གནས་ཚུལ་གཟིགས་མཁན་ལྷན་རྒྱས་ལ་ཇུ་ལེ། གནས་ཚུལ་ཀུན་དང་མཉམ་པོ་ང་ཀུན་བཟང་སྒྲོལ་མ། སྔོན་ལ་གནས་ཚུལ་ཁག་ཆེ་བ་ཀུན། རང་སྐྱོང་ཚོགས་པ་གླེ་སྡེ་དཔོན་བཀྲ་ཤིས་རྒྱལ་མཚན་ནི་པེ་ཊྲོལ་པམ་མང་ང་བཙུགས་དགོས་ཤེས་ཡོད་མཁན་དང་འབྲེལ་ཏེ་IOCL ལི་འཐུས་མི་ཀུན་དང་མཉམ་པོ་ཚོགས་པ་ཞིག་འབོད་ད་མཛད་དེ་ནོག། འཐུས་སྡེ་སོ་སོ་ཀུན་ལ་དྭགས་སི་སྲིད་སྐྱོང་གཞོན་པ་ཨར་ཀེ་མ་ཐུར་དང་ཐུག་ག་མཛད་དེ་དོན་རྩ་སྣ་ཚོགས་སི་སྐོར་ལ་ཞུ་བ་ཕུལ་ལ་མཛད་དེ་ནོག། ཡང་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་འཛིན་སྐྱོང་ཕུན་ཚོགས་བཀྲ་ཤིས་དོན་རྩ་སྣ་ཚོགས་སི་སྐོར་ལ་འབྲེལ་ཡོད་དཔོན་པོ་ཀུན་དང་མཉམ་པོ་ཚོགས་པ་འབོད་ད་མཛད་དེ་གྲོས་བསྡུར་མཛད་དེ་ནོག། ཀ་ས་ཏ་གནས་ཚུལ་ཀུན་ཞིབ་གསལ་མཛད་དེ་གཟིགས་ས་མཛད། ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་བཀྲ་ཤིས་རྒྱལ་མཚན་ནི་དབུ་བཞུགས་སི་ནང་ང་དེ་རིང་Indian Oil Corporation Limited ལི་འཐུས་མི་ཀུན་དང་མཉམ་པོ་གླེ་རྫོང་ངི་ནང་ང་པེ་ཊྲོལ་པམ་མང་ང་བཙུགས་དགོས་ཤེས་ཡོད་མཁན་ནི་སྐོར་ལ་གྲོས་བསྡུར་མཛད་དེ་ནོག། ཡང་སྡེ་དཔོན་ནི་ཉོ་མ་ཨ་ཀྱམ་ཏུར་ཏུག་པ་ན་མིག་ས་སྤོལ་སྤི་ཏུག་ཕར་ཀ་སིང་གེ་ལ་ལོག་དིབ་རིང་སག་ཏི་སྤྱི་གླིང་ཆུ་ཤོད་ཝན་ལ་དང་སྐྱུར་བུ་ཅན་ཀུན་ནི་ཁ་པེ་ཊྲོལ་པམ་ཕེ་དགོས་ཤེས་ཡོད་མཁན་ནི་སྐོར་ལ་སྤ་སྤེ་མཛད་དེ་ནོག། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་འཛིན་སྐྱོང་ཕུན་ཚོགས་བཀྲ་ཤིས་དེ་རིང་མཉམ་རོགས་ལས་ཁུངས་སི་ཧ་གོ་བཏང་ཅེས་སི་སྒྲིག་རིམ་ཞིག་གི་ནང་ང་ཁག་ཐུག་ས་མཛད་དེ་ཨིན་ནོག། འི་སྐབས་འཛིན་སྐྱོང་མོ་སིན་ཨ་ལི་རྫོང་དཔོན་སན་ཏོཤ་སུག་དེ་བའི་དང་ལས་ཁུངས་སོ་སོའི་དཔོན་པོ་ཀུན་དང་མཉམ་རོགས་ལས་སྡེ་སོ་སོའི་འཐུས་མི་ཀུན་ནང་བཞུགས་ཏེ་ཡོད་པིན། Doctor Mohammad Raza sir. To society के सदर व सेक्रेटरी साहिबान व दीगर Sir, Honorable. ལང་ཆེ་ཆ་ནས་ཅི་ཡ་ཅན། जितना दर्द राय ऑफिसर ཀ་ན་ང་ཏང་ཀར་གིལ་ཌིས་ཊ੍రిག་གི་ས་རེ་རི་པི་རི་ཛེན་ཊེ་ཊིབ་ཀུན་ལ་ཀེ་ཧིལ་ཀའུན་སིལ་མེམ་བརས་ཀུན། पंचायत मेंबर्स गुन और खासकर मेन स्टेक होल्डर्स जो कोऑपरेटिव मूवमेंट को चला रहा है, कोऑपरेटिव सोसाइटी को चला रहा है, this society member समक्ष से जिन कोऑपरेटिव डिपार्टमेंट ने एक अपना वो दिखा दिया कि वो हमारे खातिर कितना रिस्पांसिबिलिटी से काम कर रहे हैं, इसमें कोई शक नहीं है। ང་ཏང་ཚང་མ་पिछले 10 सालों, 15 सालों से हम करगिल काउंसिल की मेंबर बन के आप लोगों के खातिरदारी हम लोग कर रहे हैं, लेकिन दरअसल कोऑपरेटिव्स और कम डिपार्टमेंट को कहना कुछ सालों तक के काफी नीचे लेवल पे चला गया था कि इसका एग्जिस्टेंस भी जो है ना रखना बहुत मुश्किल था। लेकिन 2-3 सालों ནང་ལ་ང་ཏི་ནང་ལ་मैन पावर की खामियां का यही अंदाजा है कि दिन डॉक्टर राजा जाकिर साहब जो है वो शीप हस्बेंड्री डिपार्टमेंट से डिप्यूटेशन पे लाया हुआ है कोऑपरेटिव डिपार्टमेंट को चलाने के लिए। One day workshop और सेमिनार का मकसद ये था कि हम हमारे जितने भी डिफंक्ट सोसाइटीज़ पड़े हुए हैं, जैसे करगिल में हमारे पास टोटल 148 सोसाइटीज़ रजिस्टर्ड है डिपार्टमेंट में, जिसमें से 92 सोसाइटीज़ जो है वो अभी डिफंक्ट है। तो गवर्नमेंट ऑफ इंडिया का अभी कोऑपरेटिव सेक्टर में बहुत ज़्यादा फोकस है। कोऑपरेटिव डिपार्टमेंट कारगिल ने एक one day workshop cum seminar organize किया था, जिसमें सारे हमारे जो पब्लिक रिप्रेजेंटेटिव है, down from PRA members till councillors, उन सबको इनवाइट किया था, एलएचडीसी के मेंबर्स को इनवाइट किया था, जिसमें एक तो कोऑपरेटिव मूवमेंट के बारे में बताया गया है और कोऑपरेटिव सोसाइटी का काम क्या होना चाहिए, उनकी ड्यूटीज़ रिस्पॉन्सिबिलिटीज़ क्या है, उसके बारे में बताया गया है। करगिल में मैक्सिमम कोऑपरेटिव सोसाइटी जो अभी है रजिस्टर्ड है, उसमें से मैक्सिमम जो है डिसफंक्शनल है, अभी फंक्शन नहीं कर रही है, और जो फंक्शन भी कर रही है उसमें उस टाइप का काम नहीं कर रही जैसे कोऑपरेटिव एक सोसाइटी को करना चाहिए। बिकॉज आप जानते हैं कि पूरे हिंदुस्तान में कोऑपरेटिव मूवमेंट एक बहुत अच्छी तरीके से चल रहा है, बहुत सालों से चल रहा है, और रिसेंटली भारत सरकार ने एक नई मिनिस्ट्री भी बनाई है इसमें कोऑपरेटिव के लिए। ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་འཛིན་སྐྱོང་ཕུན་ཚོགས་བཀྲ་ཤིས་དེ་རིང་ནའི་ལེཊ་ New Delhi Progress Review and Steering Group བི་ཚོགས་འདུའི་ནང་བི་ཌིའོ་ཀོན་ཕ་རེན་སི་བརྒྱུད་དེ་ཁག་ཐུག་ས་མཛད་དེ་ཨིན་ནོག། ཚོགས་པའི་སྐབས་གསུང་བཤད་སལ་ལེན་ཅིག་འཛིན་སྐྱོང་ངི་གཙོ་གཞུང་ངི་Electronic and Information Technology ལོན་ཁུངས་ལ་ཀར་གིལ་ལི་ནང་ང་ནའི་ལེཊ་སབ་སེན་ཊར་བཙུགས་ཅེས་ལ་ཐུགས་རྗེ་ཆེ་ཞུ་བ་མཛད་ཏོག། To cover up all this project. And secondly, Hill Council Kargil has provided them a very, you know, big buildings and for renovations and to get that building into functional, it also took some times. And Ladakh being, you know, in a very hostile, these conditions, 6 months you cannot do anything, civil works like that. So we, you know, from the LHDC Kargil, we request you to kindly release the third installment as well as, you know, extension of 1 years to complete all this course. And we further request you to continue with this, you know, NIELIT center, which have been very helpful for these regions. We don't have any such kind of institute available in the regions. So definitely it would, you know, it's been very helpful for the students. དེ་རིང་འཛམ་གླིང་ངི་ལྡན་ནི་ཧིན་དིའི་ཞག་ཡང་ན་བིཤ་བ་ཧིན་དི་དི་བས་རྩིས་ཅིག་བཏང་ངེ་ནོག། འི་ཞག་པོ་ཧིན་དིའི་སྐད་ཡིག་ག་ཡར་སྐྱེད་བཏང་ཅེས་སི་དམིགས་གཞི་དང་མཉམ་པོ་སྤྱི་ལོ་2006ནས་ཕར་ལ་རྩིས་ཅིག་བཏང་ངེ་ནོག། घोषणा की गई थी। विश्व में हिंदी का विकास करने और एक अंतर्राष्ट्रीय भाषा के तौर पर इसे प्रचारित प्रसारित करने के उद्देश्य से विश्व हिंदी सम्मेलनों की शुरुआत की गई और प्रथम विश्व हिंदी सम्मेलन 10 जनवरी 1975 को नागपुर में आयोजित हुआ था। इसीलिए इस दिन को विश्व हिंदी दिवस के रूप में मनाया जाता है। विश्व हिंदी दिवस मनाने का उद्देश्य विश्व में हिंदी के प्रचार प्रसार के लिए जागरूकता पैदा करना और हिंदी को अंतर्राष्ट्रीय भाषा के रूप में पेश करना है। ཇན་ཝ་རི་ཚེས་9འི་ཞག་ག་མ་ཧྲོ་དགོན་པའི་བསྟན་བདག་བདེ་བར་གཤེགས་པ་སྐྱབས་མཆོག་ངོར་ཀླུ་ལྡིང་མཁན་ཆེན་འཇམ་དབྱངས་བསྟན་པའི་ཉི་མ་བཀྲ་ཤིས་གྲགས་པའི་རྒྱལ་མཚན་དཔལ་བཟང་པོ་མཆོག་གི་སྐུ་གདུང་རིན་པོ་ཆེ་གནས་མཆོག་རྡོ་རྗེ་གདན་ནས་གནམ་གྲུ་བརྒྱུད་དེ་ལྡེ་ར་ལྡུན་གདན་ས་ཆེན་པོ་དཔལ་ངོར་མ་དགོན་ནི་ནང་ང་ཕེབས་བསུ་གཟབ་རྒྱས་དང་མཉམ་པོ་གདན་འདྲེན་ཞུ་བ་མཛད་དེ་ཡིན་ནོག། འི་སྐབས་ལྡེ་ར་ལྡུན་ས་དགེ་བཀའ་རྙིང་ངི་དགོན་པ་ཁག་གི་བླ་མ་དབུ་ཆོས་ལྷན་རྒྱས་དང་ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ། རང་སྐྱོང་ཚོགས་པ་གླེ་འཛིན་སྐྱོང་བསྟན་འཛིན་ཆོས་འཕེལ། མ་ཧྲོ་དགོན་པའི་མཁན་པོ་དང་དབུ་སྐྱོང་། མ་ཧྲོའི་འགོ་པ་མངའ་སྡེའི་དབུ་སྐྱོང་། སྤྱི་ཚོགས་ཕན་བདེ་ཚོགས་པའི་དབུ་སྐྱོང་། ཨ་མ་ཚོགས་པ་དང་སྐྱིད་མང་ཡུལ་དགོན་གཉིས་ཀའི་འཐུས་མི་ཀུན་བཞུགས་ཏེ་ཡོད་པིན་ཞུ་རུག། ཤེས་རིག་ལས་སྡེ་ཕྱོགས་ནས་བདུན་ཞག་གཅིག་གི་ལ་དྭགས་སི་ཤེས་རིག་དང་ལམ་ལུགས་སྲོལ་ལི་སྐོར་ལ་ཕྲུ་གུ་ཀུན་ལ་ལས་གྲྭ་གྲ་སྒྲིག་ཅོ་ཡིན་ཡོད་ཁན་ནི་ཁག་དང་པོ་དེ་རིང་དང་ཐོན་ཏེ་ནོག། འི་ལས་གྲྭའི་ནང་ལ་དྭགས་སི་ཡུལ་ཁག་སོ་སོ་ནས་འཛིན་གྲྭ་གསུམ་པ་ནས་ལྔ་པ་ཚུགས་པའི་སློབ་ཕྲུག་25ཞིག་གི་ཁག་ལེན་ཏེ་ཡིན་ནོག། བདུན་ཞག་གཅིག་གི་ལས་གྲྭའི་རིང་ལ་ཕྲུ་གུ་ཀུན་ལ་ལ་དྭགས་སི་རུང་གཞུང་ལུགས་རྩིས་ཚོ་ཚོད་དང་ལ་དྭགས་སི་འདོན་ཐང་སྐོར་ལ་སྦྱོང་བརྡར་སལ་ཏེ་ནོག། དེ་རིང་ཐུགས་སྡེ་སྣ་ཚོགས་ཤིག་སྲིད་སྐྱོང་གཞོན་པ་ཨར་ཀེ་མ་ཐུར་དང་མཉམ་པོ་ཐུག་ག་མཛད་དེ་དོན་ས་སྣ་ཚོགས་སི་སྐོར་ལ་ཞུ་བ་ཕུལ་ལ་མཛད་དེ་ནོག། འི་སྐབས་ཆུ་ཤོད་དེ་བི་ཌི་སི་ཁྲི་པ་སའི་ར་བྷ་ནུ་སྲིད་སྐྱོང་གཞོན་པ་དང་ཐུག་ག་མཛད་དེ་ཆུ་ཤོད་དེ་ནང་ཕུཊ་པཱཐ་གསར་བཞེངས་ཅོ་ཅེས་དང་ཨེས་ཌི་པི་ནང་ལོགས་ཀ་འཆར་གཞི་ཀུན་ལ་གནང་བ་སལ་ཅེས་ལ་ཞུ་བ་ཕུལ་ལ་མཛད་དེ་ཡིན་ནོག། དེ་སྣ་ཚོགས་ལ་ཨལ་ཊོའི་ཁྲི་པ་བདེ་ལེགས་རྣམ་རྒྱལ་དང་ཨལ་གའི་ཁྲི་པ་གཞོན་པ་བསོད་ནམས་པར་ཝེས་ཀུན་སྲིད་སྐྱོང་གཞོན་པ་དང་ཐུག་སྟེ་མར་ཀེ་ཊིང་ཌི་ཝེ་ལོབ་མེནཊ་ཨེ་སིས་ཊེནྶ་སི་འཆར་གཞི་མང་ང་བོར་ཅེས་དང་འབྲེལ་ཏེ་གཙོ་གཞུང་ངི་སྐོར་ཡང་སི་སྐོར་རི་ལོན་ཁུངས་དང་མཉམ་པོ་འབྲེལ་མཛད་ཅེས་ལ་ཞུ་བ་ཕུལ་ལ་མཛད་ཏོག། ནོ་བོ་དོ་ཡ་བི་དྱ་ལ་ཡ་ས་མི་ཏིའི་ཕྱོགས་ནས་སྤེལ་ཁན་ནང་བཞིན་ཇེ་ཨེན་ཝི་སློབ་གྲྭ་ཁང་ངི་ནང་ང་འཛིན་གྲྭ་དྲུག་པའི་ཕིའ་ཨེཌ་མི་ཤན་ནི་རྒྱུགས་སི་ཕིའ་སྙན་ཞུ་ཕུལ་ཅེས་སི་སྟིང་མཇུག་གི་ཚེས་གྲངས་ཇན་ཝ་རི་ཚེས་31བོར་ཏེ་ནོག། སྙན་ཞུ་ཕུལ་ཁན་ནི་སློབ་ཕྲུག་གུན་ཉེ་ཐུབ་འཛིན་གྲྭ་ལྔ་པ་ཐོན་ཏེ་དྲུག་པའི་ནང་སླེབས་ཁན་ཡོང་དགོས་ཏེ་ཨིན་ནོག། འི་སྐོར་ལ་ཇེ་ཨེན་ཝི་གླེ་སློབ་སྤྱི་གཞོན་པ་པྲ་དིབ་གོ་ཡལ་ལི་འི་ཟུག་མོལ་ལ་མཛད། अनुरोध करता हूं कि जो बच्चे कक्षा 5 में जवाहर नवोदय विद्यालय लेह के लिए प्रवेश परीक्षा में सम्मिलित होना चाहते हैं, उन सभी बच्चों को सम्मिलित होने का पूरा अवसर प्रदान करें एवं यह ध्यान रखें कि बच्चे की जन्म तिथि 1 मई 2011 से 30 अप्रैल 2013 के बीच होनी चाहिए। इन दोनों तिथि में भी बच्चे का यदि जन्म होता है तो वो दोनों तिथि भी इसमें शामिल होंगी। परीक्षा फॉर्म भरने की अंतिम तिथि 31 जनवरी है। अतः ध्यान रखें कि 31 जनवरी से पूर्व अपना परीक्षा फॉर्म पूरी तरह से कंप्लीट करें। यदि किसी भी तरह की कोई प्रॉब्लम फॉर्म भरने में आती है तो आप मुझसे या विद्यालय में आकर किसी भी विद्यालय कर्मी से संपर्क कर सकते हैं। विद्यालय में भी फॉर्म भरने की व्यवस्था कराई गई है। यदि वहाँ पर भी आकर कोई छात्र या अभिभावक अपने बच्चे के लिए परीक्षा फॉर्म भरवाना चाहता है तो वहाँ पर भी हम परीक्षा फॉर्म भरवाने की व्यवस्था रखे हुए हैं। ཤིང་ཏོག་བད་ཀན་དང་ནགས་ཚོགས་སི་སྐོར་རི་འཛིན་སྐྱོང་གུ་ལམ་མེ་དི་དེ་རིང་གུ་ཕུག་སི་རྫིང་ངི་ནང་ང་ཆུ་སོ་ཅེས་དང་འབྲེལ་ཏེ་ཚོགས་པ་ཞིག་འབོད་ད་མཛད་དེ་ནོག། ཡང་ཨི་སྐབས་འབྲེལ་ཡོད་དཔོན་པོ་གུན་ནི་ཨི་ན་སེ་ཁ་ཉེ་ཐུབ་མེ་རྐྱེན་ངན་འབྱུང་མཁན་དང་ཆུ་ཉུང་ཆེན་ཡོད་མཁན་བེ་བཞག་སྟེ་གནོད་སྐྱོན་ལེབ་ཨིན་ཡོད་མཁན་ནི་ནང་ངི་ནང་ང་བོར་ཏེ་ཨི་རྫིང་བོ་ཨའི་སི་ཀེ་ཊིང་ངི་ཕི་ཡ་བཅུག་སྟེ་ཡོད་མཁན་ནི་སྐོར་ལ་ཤད་ད་མཛད་དེ་ནོག། ཡང་ཨི་སྐབས་ཨི་རྫིང་བོའི་ནང་ང་ཆུ་སོ་ཅེས་དང་ཨའི་སི་ཧོ་ཀི་རྩལ་པ་གུན་ནི་ཕི་ཡ་ཕེ་ཅེས་སི་སྐོར་ལ་གྲོས་བསྡུར་མཛད་དེ་ནོག། ཟངས་དཀར་རི་བི་ཇེ་པི་ཌིས་ཊྲིག་གི་ཁྲི་པ་དང་ཅ་ས་ན་སི་སྤྱི་འཐུས་བསྟན་འཛིན་ལག་པའི་དབུ་བཞུགས་སི་ནང་ང་མདང་ཐུས་ཌེ་ཞིག་ནིའུ་ལྡི་ལི་ནང་ང་བི་ཇེ་པི་ཡུལ་ལི་ལྡན་ནི་ཁྲི་པ་ཇེ་པི་ནཌ་ཌ་དང་ཐུག་སྟེ་ཟངས་དཀར་ལ་རྫོང་ངི་ཚད་སལ་ཅེས་ལ་ཞུ་བ་ཕུལ་ལ་མཛད་ཏོག། ཨི་ཐུས་ཌེ་ནང་ང་སྤྱི་འཐུས་བསྟན་འཛིན་ཆོས་རྒྱལ་བི་ཇེ་པི་ཟངས་དཀར་རི་དྲུང་ཆེ་བསྟན་འཛིན་ངག་དབང་དང་གཞན་བི་ཌི་སི་ཁྲི་པ་དང་མངའ་སྡེ་འཐུས་མི་གུན་བཞུགས་ཏེ་ཡོད་པིན་ཞུ་རུག། ཨི་སྐབས་སྐུ་ཞབས་ཇེ་པི་ནཌ་ཌའི་འདོད་དོན་འགྲུབ་བཅུག་ཅེས་སི་བློ་ཁེལ་སལ་ལ་མཛད་དེ་ནོག། ཌའི་རེག་ཊར་ཀོ་ལེཇ་ཨ་ཕེར་དང་ཨི་ཇི་ཨེམ་ཀོ་ལེཇ་ལེ་གཉིས་ཀའི་ཟུང་འབྲེལ་ལ་དེ་རིང་ལེ་ནང་ང་འཛིན་གྲྭ་12པའི་སློབ་གྲྭ་ཁང་ངི་དགེ་རྒན་གུན་ནི་ཕི་ཡ་ནེ་ཤ་ནལ་ཨེ་ཇུ་ཀེ་ཤན་པོ་ལི་སི་ཡང་ན་ཡུལ་ལི་ལྡན་ནི་ཡོན་ཏན་ནི་ཐབས་ལྡིང་2020འི་ལག་ལེན་ནི་ནང་ང་ཁྱོང་ཅེས་དང་འབྲེལ་ཏེ་ལས་གྲྭ་ཞིག་གྲ་སྒྲིག་མཛད་དེ་ཨིན་ནོག། ཨི་ལས་གྲྭའི་ནང་ང་འཛིན་གྲྭ་12པའི་ལེག་ཅར་རར་50ཞིག་གི་ཁག་ལེན་ན་མཛད་དེ་ནོག། ཨི་སྐབས་པྲོ་ཕེ་སར་བདེ་སྐྱོང་རྣམ་རྒྱལ་དང་པྲོ་ཕེ་སར་བཀྲ་ཤིས་ཟླ་བ་གུན་ནི་ཨེན་ཨི་པི་2020འི་སྐོར་ལ་གསུང་བཤད་སལ་ཏེ་ནོག། རང་སྐྱོང་ཚོགས་པ་ཀར་གིལ་ལི་འཛིན་སྐྱོང་ཕུན་ཚོགས་བཀྲ་ཤིས་ཇེ་ཨེན་ཀེ་བེང་གི་ལ་དྭགས་སི་ཟོ་ནལ་ཧེཌ་རྡོ་རྗེ་དབང་ཕྱུག་དང་མཉམ་པོ་ཚོགས་པ་ཞིག་འབོད་ད་མཛད་དེ་ཟངས་དཀར་རི་ནང་ང་ཇེ་ཨེན་ཀེ་བེང་གི་ལས་སི་འགྲུལ་ལིན་ཡོད་མཁན་ནི་སྐོར་ལ་ལྟ་རྟོག་སལ་ལེན་ན་མཛད་དེ་ནོག། ཡང་ཇེ་ཨེན་ཀེ་བེང་གི་བྲན་ཆ་སོ་མའི་ཁང་པ་སྒྲུབ་མཁན་ནི་ནང་ང་སྤོ་ཅེས་སི་སྐོར་ལ་ཐུགས་རྒྱུས་མཛད་དེ་ནོག། ཨི་སྐབས་ཟོ་ནལ་ཧེཌ་ཨི་ཁང་པ་སོ་མའི་ནང་ང་ཨེ་པྲིལ་ལི་ཟེ་ནང་ང་སྤོ་ཅེས་དང་ལུང་ནག་ཙོགས་སི་ཐག་རིང་ངི་སྒམ་ཡུལ་ལི་ནང་ང་མོ་བཱའིལ་བེང་གི་ཞབས་ཏོག་སལ་ཅེས་ཨིན་མཁན་ནི་སྐོར་ལ་ཤད་ད་མཛད་དེ་ནོག། རྒྱལ་ཡོངས་གསོ་རིག་ཚོགས་སྡེ་ལེ་ཕྱོགས་ནས་Tribal Health Care and Research Program འི་ནང་ལོགས་ཀ་ཇན་ཝ་རི་ཚེས་11ནས་25ཚུགས་པ་རིན་མེད་པ་ཁམས་བདེ་ཀེམཔ་ལེ་ཨེལ་ཌརས་ཝི་ལེཇ་ཤེ་ནང་སྟག་མོ་སྟག་སྣ་རན་བིར་པུར་ཀི་ལི་སྦུག་ས་བུ་མཁར་ནག་གླིང་ཆུ་ཤོད་གོང་མ་ཆུ་ཤོད་གཤམ་མ་ཆུ་ཤོད་ཡོག་མ་དང་པ་ལམ་སྒམ་ཡུལ་གུན་ནི་ནང་ང་གྲ་སྒྲིག་མཛད་ཅེས་ཨིན་ཞུ་རུག། ཚ་ག་རོང་གོའི་མངའ་སྡེའི་དབུ་སྐྱོང་ཀརྨ་རྡོ་རྗེ་ཁམས་བདེ་སྐོར་རི་དཔོན་པོ་ཆེན་མོའི་མཚན་ནི་ཀ་ཞུ་ཡིག་ཅིག་ཕུལ་ཏེ་ཚ་གའི་ཁམས་བདེ་སོ་ན་སི་ཁ་སི་ནི་ཡར་ཨེན་ཨེམ་དང་ཨོ་ཨེན་ཨོ་སྐོ་ཅེས། རོང་གོའི་ཁམས་བདེ་སོ་ན་སི་ཀ་ཨེན་ཨོ་སྐོ་ཅེས་དང་ལོ་མ་སྒམ་ཡུལ་ལི་ཕི་ཡ་ཁམས་བདེ་སོ་ན་སྤེ་ཅེས་ལ་ཞུ་བ་ཕུལ་ལ་མཛད་ཏོག། འདེམས་བསྐོའི་སྐོར་རི་ཀ་མི་ཤན་ནི་ཕྱོགས་ནས་གཞུང་དང་ཟུར་རི་ཚོགས་པ་གུན་བརྒྱུད་དེ་ཡུལ་གང་པོའི་ནང་ང་ཇན་ཝ་རི་ཚེས་16གི་ཞག་ག་འདེམས་བསྐོའི་ནང་ང་ཁག་ཐུ་ཤེས་སི་དགོས་འདོམས་མི་སྐོར་ལ་ཧ་གོ་སྤེལ་ཅེས་སི་སྒྲིག་རིམ་ཞིག་གྲ་སྒྲིག་མཛད་ཅེས་ཨིན་ནོག། སི་ཨི་སི་ཨའི་སི་ཧོ་ཀི་ཀབ་ཐེངས་16པའི་ཞག་ལྔ་པའི་ཞག་ག་དེ་རིང་འགྲན་བསྡུར་བཞི་རྩེས་ཏེ་ཨིན་ནོག། འགྲན་བསྡུར་དང་པོ་ཨེལ་ཨེས་ཨར་སི་བླུ་དང་ཅིག་ཏན་གཉིས་ཀའི་བར་ལ་རྩེས་ཏེ་ཨེལ་ཨེས་ཨར་སི་བླུ་གོལ་2ནས་རྒྱལ་ཁ་ལེན་ཏེ་ཨིན་ནོག། འགྲན་བསྡུར་གཉིས་པ་ཨེལ་ཨེས་ཨར་སི་རེཌ་དང་ལ་ལོག་རེཌ་གཉིས་ཀའི་བར་ལ་རྩེ་མཁན་པའི་ནང་ང་ཨེལ་ཨེས་ཨར་སི་རེཌ་དེ་གོལ་6ནས་རྒྱལ་ཁ་ལེན་ཏེ་ཨིན་ནོག། འགྲན་བསྡུར་གསུམ་པ་ལ་ལོག་བླུ་དང་དོམ་མཁར་རི་བར་ལ་རྩེས་ཏེ་དོམ་མཁར་རི་གོལ་5ནས་རྒྱལ་ཁ་ལེན་ཏེ་ཨིན་ནོག། ཡང་ཨའི་ཊི་བི་པི་དང་ཌི་ཨེཆ་སི་བར་ལ་རྩེ་མཁན་ནི་ནང་ང་ཌི་ཨེཆ་སི་གོལ་2ནས་རྒྱལ་ཁ་ལེན་ཏེ་ཨིན་ནོག། ཡང་བུ་མོ་གུན་ནི་ཁག་གི་ནང་ང་ལ་ལོག་དང་སེག་མོ་ལེ་བར་ལ་རྩེ་མཁན་པའི་ནང་ང་ལ་ལོག་གི་གོལ་1ནས་རྒྱལ་ཁ་ལེན་ཏེ་ཨིན་ནོག། སི་ཨི་སི་ཀབ་བི་ཕའི་ནལ་འགྲན་བསྡུར་བོ་ཏེ་ནེ་ཐོ་རེ་17ཏ་རིག་ག་ག་ཌི་11གི་ཀ་ཏེ་ནེ་ཨིན་ན་ཨའི་སི་ཧོ་ཀི་རིང་གི་ནང་རྩེ་ཅེས་ཨིན་ནོག་ཞུ། ཡང་བུ་མོ་གུན་ནི་ཕའི་ནལ་བོ་ཏེ་ནེ་15ཏ་རིག་ག་ཏེ་ནེ་ག་ཌི་11གི་ཀ་ཏེ་ནེ་ཨིན་ན་ཨའི་སི་ཧོ་ཀི་རིང་གི་ནང་རྩེ་ཅེས་ཨིན་ནོག་ཞུ། ཏེ་ནེ་འི་ཊོར་ན་མེནཊ་བོ་ཐེངས་16པ་ནོག་ཞུ། སི་ཨི་སི་ཐེངས་16པ། ང་ཏང་ཊོར་ན་མེནཊ་ཏེ་སྟིང་ནེ་ང་ཏང་ཡང་ཨེལ་ཇི་ཀབ་འི་ཀ་ཀྱག་ཞུ་ང་ཏང་ལེཕ་ཊེ་ནེནཊ་གོ་ཝར་ནར་ཀབ། ཏེ་མན་པ་ཏེ་ནེ་འི་ཀ་ཨིན་ཌོ་ཀེ་ན་ཌི་ཡན་ཕྲེནཌ་ཤིབ་ཀབ་ཟེར་ན་ང་ཏང་ཕྱི་རྒྱལ་ནེ་ང་ཏང་ཊིམ་ཐོ་རེ་12ཏ་རིག་ག་ལེབ་བ་ནོག་ཞུ། ཏེའོ་ཉམ་པོ་ཏེ་ནེ་འི་ཀ་མེཆ་ཨེག་ཛི་བི་ཤན་མེཆ་ཁ་ཅིག་གི་ཀ་རྩེ་ཅེས་ཨིན་ནོག། ཨིན་ན་དང་ཉམ་པོ་ནས་ཚུལ་ཐོན། ཇུ་ལེ།